แล้วเลยถามเลยนะว่าร้านนี้แตกต่างกับทั่วไปยังไง ຄວາມແຕກຕ່າງຂອງເຮົານີ້ມັນຈະມີຢູ່ສາມຢ່າງ. ຢ່າງທີໜຶ່ງຄືເຮົາມີພາດເນີທີ່ຢູ່ອີຕາລີ ຫຼືເວົ້າໄດ້ວ່າເຮົານະສາມາດສັ່ງຜະລິດຜ້າໄດ້ໂດຍຕົງຈາກອີຕາລີເລີຍ ຫຼືວ່າເຮັດຜ້າຂຶ້ນມາສະເພາະເປັນແບຣນຂອງເຮົາເອງ ຢ່າງທີໜຶ່ງເນາະ. ແລ້ວກະເຮົາໄດ້ຮັບການຮອງຮັບຈາກບໍລິສັດລະດັບໂລກ, ບໍລິສັດຜ້າລະດັບໂລກທີ່ຈຳໜ່າຍໃຫ້ແກ່ແບຣນດັງທົ່ວໂລກເນາະ. ອັນນີ້ບິນມາຫາເຮົາເລີຍເດ້ ບິນມາຍອມຮັບ ເຊິ່ງເຮົາເປັນຮ້ານດຽວທີ່ໄດ້ຮັບການຍອມຮັບຈາກອີຕາລີ. ຂໍ້ທີສອງຂອງຄວາມແຕກຕ່າງຂອງເຮົາກໍຄືເຮົານຳໃຊ້ອັນນະ ເທັກໂນໂລຢີທີ່ທັນສະໄໝ ກໍຄື AI ເນາະ ເອົາມາວິເຄາະຫຸ່ນລູກຄ້າ. ຍັງໄງຄັບ? ເຈົ້າໜ້າທີ່ໂຊໃຫ້ຄຸນນ້ອງເບິ່ງ. ผมยังไม่เคยเห็นเลยนะ AI เข้ามาในส่วนของความคิดประดิษฐ์ ออกแบบ แต่ยังบ่เคยรู้มาก่อนเลยว่า AI มาอยู่ในร้านสูท ຄືສູດທີ່ເຮົາໃສ່ຢູ່ເນາະ ກໍຖືກວິເຄາະມາຈາກອັນນະ AI ມັນຈະເຮັດໃຫ້ເບິ່ງເຂົ້າຮູບ ແຕ່ຍັງສວມໃສ່ສະບາຍ ເພາະການໃສ່ສູດມັນບໍ່ຈຳເປັນຕ້ອງວ່າອຶດອັດ. ເຮົາເບິ່ງວ່າເຄື່ອງທີ່ລູກຄ້າສວມໃສ່ນະ ມັນເປັນການບົ່ງບອກສະຖານະ ຫຼືວ່າຄວາມມີສະຫງ່າລາສີຂອງລູກຄ້າ. ມີບໍລິການປັບແກ້ສູດນີ້ນະ ໃຫ້ຕະຫຼອດການໃຊ້ງານ ຫຼືວ່າ 5 ປີ. ຍາວ 5 ປີເລີຍ ໝາຍຄວາມວ່າ ເກີດผมอ้วนขึ้น เกิດผม ແມ່ນ ผอมลง ມາແກ້ໄດ້ຕະຫຼອດ ແກ້ໄດ້ຕະຫຼອດເວລາ ບໍ່ມີຄ່າໃຊ້ຈ່າຍ 5 ປີ ແມ່ນລະ ແມ່ນ ບໍ່ມີຄ່າໃຊ້ຈ່າຍໃດໆ ຫຍິບສູດເຂົ້າມາແລ້ວຮູ້ເລີຍ. ອັນນີ້ຕ່າງຈິງໆເລີຍ ໂດຍ ເພາະວ່າຜົມກໍຕັດທີ່ໄທ ໄມ່ມີບໍລິການຢ່າງນີ້ໃນ ຮ້ານທີ່ແປງຟຣີນະ ແປງແບບບໍ່ມີຄ່າໃຊ້ຈ່າຍນະ ໃນໂລກນີ້ມີບໍ່ຈັກຮ້ານ ແລ້ວກໍບໍ່ໄດ້ແປງຕະຫຼອດ ແປງແບບນັບເປັນເທື່ອ. ແຕ່ສຳລັບເຮົາ ເຮົາເບິ່ງວ່າຊຸດທີ່ວ່າມັນສົ່ງເສີມບຸກຄະລິກທີ່ດີໃຫ້ແກ່ລູກຄ້າ ເຮົາຢາກໃຫ້ຢູ່ໄປດົນໆ ເຮັດຈັ່ງໃດເຮົາຊິໃຫ້ຊຸດໂຕນັ້ນຢູ່ກັບລູກຄ້າໄປດົນໆ ກໍເລີຍມີບໍລິການນີ້. ລູກຄ້າຕັ້ງແຕ່ເປັນໝູ່ມາມ່ອງມາກໍຍັງແກ້ໃຫ້ຕະຫຼອດ ບໍ່ມີຄ່າໃຊ້ຈ່າຍ. The Move. Move your life. Thrive your goal.